መርሐባ ብኩም ሓይሳም ሙተቅብላትና፣ ክመ እሉ ተአምሮ፣ ዲብ እሊ ሰዓቲ ለልትቀደም አክባር እግል ንቀደም እግልኩም ቱ፣ ከሰልፍ ኩሉ ለአርእስ አክባር እቡ እግል ነአንብት። ርኢስ ኢሳያስ ዮም ምዕል ልኡክ ጀርመን ትከበተ። ዲብ ዐድነ እብ ፍድይት ለትትሀየብ ስራይ ፖልዮ አንበተት። ማለ ለዘልመት ዝላም እት ምዴርየት ለጎ ዐንሰበ ድረር አጅሬት። ኤክስፖ ቴክኖሎጂ ቻይና ገብእ ህለ። እዳረት ትራምፕ እት ቅብለት ኩርያ ወኪል የመመት። ዓይላት ክልኤ ለኮርያ ዮምመ ትዋጅሀያ። ምነ አርእስ አክባር፣ አክባር እብ ርሒቡ። ርኢስ ኢሳያስ አፈወርቂ፣ ፌደራል ወዚር እድንያይ እቅትሳድ ወመዓወናት ዐማር ጅምሁርየት ጀርመን ዶክተር ገርድ ሙለር፣ ዮም 24 ኦገስት ዲብ ዐዲ ሀሎ እንደ ትከበተ ህድገ ምስሉ። ርኢስ ኢሳያስ፣ ፍንጌ ኤረትርዮ ወኢትዮጵያ ለህለ ተጠውራት ሰላም፣ እብ ዓመት ዲብ ቀር አፍሪቅያ ርኡይ ለህለ ተቅይር ሰኒ፣ ለሓለት ክምሰል ሰነ ለወዴ ክምቱ እንደ ሐበረ፣ ኤረትርዮ ወኢትዮጵያ ለእሉ በን ናይ አዳም ወአላት አርዛቅ እንደ አትመቃረሐየ፣ ዲብ መናበር ሸዐብ ተቅይር እግል ለአምጽአ ሕበር እግል ልክደማ ብጉሳት ክምሰል ህለያ አብርሀ። ወዚር እድንያ እቅትሳድ ወመዓወናት ዐማር ጅምሁርየት ጀርመን ዶክተር ገርድ ሙለር እብ ጀህቱ፣ ሀደፍ ዝያረቱ ዲብ ኤረትርያ አሰናይኩም እብ ሰበት ዕሪት ወሰላም ኤረትርያ ወኢትዮጵያ እግል ኢበል ክምሰልቱ እንደ ሸርሐ፣ ለማጽእ ህለ አዋይን እግል መዓወነት ወዐቦት ናይ እለ መንጠቀት መንገአት ለከስት ክምሰል ገብእ ክም ደምን ሸርሐ። ወዚር ገርድ እንደ አትለ፣ ጀርመን እሊ ዲብ እለ መንጠቀት ክሉቅ ለሀለ ተጠውራት ገጽ ቀደም እግል ልሄርር ለባቱ መዳላይ አከደ። ማለ 23 ኦገስት አስመረ ለአተ ወዚር ገርድ ሙለር፣ ቀደም እለ ምስል ወዚር ካርጅየት አሰይድ ዑስማን ሳልሕ፣ እት ጠወሮት ዕላቀት ክልኤ ለጀህት ወናይ ሕበር አህምየት ለቦም ቀድያት መንጠቀት ለረከዘ ህድግ ወደ። ወዚር ገርድ እግል ኤሬና እተ ሀበዩ ሙእተመር ሰሓፊ፣ ዲብለ ሐልፈ ሰለስ ወሬሕ ምስል እትፋቅየት ሰላም ኤረትርያ ወኢትዮጵያ፣ ናይ መዓወነት እትፋቅየት ኤረትርያ ወሶማል፣ እትለ መንጠቀት ኩሉ ተሄልል ብዱል ክም ሀላ እንደ ሐበረ፣ እብ ዝያድ ነሰሓት እግል ተዕዲል፣ ሰላም፣ መርህዮ ወመትቀዳም እንደ አየደት፣ እብ ፍንቲት ኤረትርያ ትወድዩ ለህሌት በራምጃት ዐማር እግል ልደቀብ ናይ ምህነት ወቴክኒክ ሰዳየት እግል ቲዴ እብ ጀህተ፣ ሕኩመት ጀርመን ለሀላ እለ መዳላይ አከደ። ዮም ሐቆ ድህር ናይ ኤረትርያ ዝያረቱ እንደ አትመመ ለትሳርሐ ወዚር ገርድ ሙለር፣ ዲብ ኢትዮጵያ ወብዕዳት ድወል አፍሪቅያ ሕድ ለሸብህ ዝያረት እግል ሊዴ በርናምጅ ክምሰል ሀለ ተአመረ። ፌደራል ወዚር እድንያይ እቅትሳድ ወመዓወናት ዐማር ጀራዲን ጅምሁርየት ጀርመን ዶክተር ገርድ ሙለር፣ ዲብ ሰነት 2015 እት ኤረትርያ ክእነ ለትመስል ዝያረት ዋዲ ክምሰል ዐለ ልትዘከር። ዲብ ዐድነ እብ እበር ለትትሀየብ ሐዳስ ፍድይት ፖልዮ፣ ኒፎ ወሩቤላ ክም አንበተት ዲብ ውዛረት ዓፍየት መስኡል ወጠንያይ በራምጅ ፍድይት አሰይድ ቴድሮስ ይሕደጎ ሐበረ። በራምጃት ፍድይት እማት ወአጀኒት እበ ከስስ ዲበ ሀበየ ሐብሬ አሰይድ ቴድሮስ፣ ምን ሰነት 2002 ምን ሰነት ወተሐት ለዐማሮም አጀኒት ስስ ጅንስ ፍድይት ልትሀየቦ ክምሰል ጸንሐው፣ እትሊ ወክድ ላኪን ዲብ 11 ክምሰል ወቀለ እንደ ሐበረ፣ ዲበ መጽእ ወክድ ቅሩብ አርበዕ ሐዲስ ጅንስ ፍድይት እግል ለአንብት ልትከደም ክምሰል ሀለ አፍሀመ። እሰነት 1994 እብ ደረጀት ወጠን ምን 10 ምእታይት ተሐልፍ ለኢዐለት ፍድይት፣ እትሊ ወክድ እሊ ዝያድ 95 ምእታይት ባጽሐት ክምሰል ህሌት፣ ኤረትርያ ህዬ ዲብ እዳረት ወክዳማት ፍድይት፣ መትመደድ ፍድይት፣ በቅዓት ፍድይት፣ አተላላይ ፍድይት ወራቀቦት ለለዐዴ ወለኢለዐዴ ሕማማት ወብዕድ ሰርግሉ እበ ጸንሐት ወራታት ዲብ ዐለም ለአትአመረ ጃኢዘት ክምሰል ረክበትመ ሸርሐ። ፖልዮ፣ ኒፎ፣ ሩቤላ እብ ቫይረስ ለመጽእ ሕማማት ክምሰልቱ እንደ ሐበረ፣ ዝያድ ለለዐዴ እንደ ቤለ አሰይድ ቴድሮስ፣ ምን 1 ኦገስት እንደ አንበተ፣ እግል ምን ተሐት ሐቴ ሰነት ለህለው አጀኒት እብ ሸክል እበር ለትበደለት ፍድይት ፖልዮ ዲብ ኩሉ መአሰሳት ዓፍየት ክምሰል ትትሀየብ ህሌት ሄኒ አፍሀመ። ለፍድይት ዲብ ሐቴ ኢነት ሰለስ እብረት እንደ ረገስከ ክምሰል ትትሀየብ፣ እሊ ከህላት ለለአዘይድ ክምሰልቱ እንደ ሐበረ፣ እሊ ወጃብ እግል ልትሰርገል ብዝሓም ሰብ መቅደረት ዓፍየት ተእሂል ናስአም ክምሰል ህለው እንደ ሐበረ፣ ዋልዴን ምኖም ለልጠለብ እግል ለአትምሞ ትፋነ። ፍዲት ኒፎ ሩቤላ ህዬ፣ ምነ መጽእ ወርሕ ኖቨምበር እንደ አንበተት፣ ምን ዮም 9 እስክ 15 ሰነት ለዐማሮም አጀኒት ዲብ እስብዳልያት ወመዳርስ እግል ልትሀየብ ሰበት ቱ፣ መዓወነት ውዛረት ተዕሊም ወዋልዴን እግል ትዚድ ትላከ። አሰይድ ቴድሮስ ደንጎባ፣ ለናይ ፍዲት በራምጃት እግል ሰርገል እት 85 ምዴርያት መዳሊት ጋብእ ክምሰል ሀላ፣ መናበረቶም እስብክ ወስግም ለትተንከብ መዋጥኒን እግል ትብጻሕ፣ ምስላ ሐረካቶም እበ ትገይስ ገበይ እግል ትትሀየብ ክምሰልቱ ሐበረ። ኤረትርያ ሰነት 2005 ምን ፖልዮ ብያን እንደ ትበህለት ክምሰል ሰርጌት ለልትአመር ምናተ፣ ለሕማም ዲብ ግዋሬና እስክ ልትርኤ ሰበት ሀላ፣ ለፍዲት እሊ ዲብ ሕሳብ ለአቴት እግል ትግበእ ክምሰል ባይ አፍሀመ። ስካን 18 ደገጊት ምዴርየት ጾሮና ዲብ አግቡይ አትመቃርሖት ድዋር ወነዳፈቱ ለረከዘ ልቃእ እት ዮም 20 ኦገስት ወደው። ሙሽተረከት ክለን ደገጊት ዲባ ቀርበት እዳረት ደዋይሕ ለጎ ሳርደ እግል ልትመቃርሖ ቀርሮት ህለው፣ ክሉ እብ መዕያ ለልትሰርገል በራምጃት ኬዋ ዐማር ሕበር እግል ልሰርጉሉ ትፋሀመው። እምበል እሊ፣ እዳረት እርድ መትነፋዕ ሰዐር ወዐቅቢት ዕጨይ እበ ከስስ ፋይሕ ሀድገው። ሙዲር ምዴርየት ጾሮና ሰይድ ኢዮብ ተስፋጽዮን ዲብ አስመዐ ከሊመት፣ ስካን ለደገጊት ወመንፈዓት መትከምካም እንደ ፈሀመው፣ ለነስአወ መባደረት ወወራታት እዳረት ለሰደ ክምሰልቱ እንደ ሐበረው፣ ልጃን ደገጊት ምስል መስኡሊን እዳረት ደዋይሕ እንደ ተዓወነው፣ ለልትኤተን በራምጃት እግል ልትዐወት እብ መሰባል እግል ልክደሞ ትፋቀደ። ለዲብ ሐቴ እዳረት ደዋይሕ ክምኩማት ለህለየ ደገጊት ሳርዳ፣ ላጻት፣ ዓይባታ፣ ምራራ፣ ሱኩም፣ አንፍዑና፣ ጉእምኒ፣ ውልሾ፣ አራዘን፣ ድባር፣ ማይጨና፣ ዐዲ ሕበት፣ እንዳ አፍጮማ፣ ምስዳድ ፈረስ ዖና፣ ባድማይ፣ ማይ ዓግኣም፣ ኩዶ ወይባ ወዑና ናዞ ክምሰልተን ተአመራ። ዲብ ምዴርየት ሐጋት፣ ዲብ ኸጥ ሐጋት ዳዕሮታይ ርእየት እንደ ከልአ፣ ዲብ ሐረካት መካይን ግብጩይ ለዐለ ዕጨይ እግል ልትወርኬ ኬዋ ትሰርገለት። ለመዓወነት አንፋር ፖሊስ ወስካን ለትሰርገላ ኬዋ፣ ክልኦት ጠረፍ ናይላ ኸጥ እንደ ተሓበራ፣ ሰበብ ብቆት ጋብእ ለዐለ ዕጨይ ሴሴባን እግል ልትወርኬ ለአማማ ቱ። ቃእድ ፖሊስ ምዴርየት ሐጋት ተለንተ ዛይድ ተስፋዝጊ እግል ኤሪና ተበዕ ሐብሬ፣ አህምየት ናይላ ኬዋ እንደ ዘክረ፣ ድዋራት ዳዕሮታይ፣ መለዋሊት፣ ብንቶታት፣ ዕጨይ ሴሴባን ለበጽሐቱ ሰበት ቱ፣ ሰዋጌን እብ ቅሩቶም እግል ልጊሶ አትፋቀደ። እሊ ክእነ ዲብ እንቱ፣ እት መዲነት ሐጋት ሸባባት፣ ሸቀለ ሕኩመት ወሸዐብ እንደ ተዓወነው፣ ዝያድ 80,000 ሸትል ወልዋል ወሚም ሸትሎ ዲብ ህለው፣ እት ክል ቤት ሐቴ ሸትል እግል ትትሸተል በርናምጅ ክምሰል ሀላ ተአመረ። እት እዳረት ደዋይሕ ደብረ ዐብደሃንስ ወደቀሽሓይ ምዴርየት ለጎ ዐንሰበ፣ ዲብ ዮም 22 ኦገስት ላሊ ለዘልመት ዝላም እብ ዘህፈታ ዲብ አዳም ወንዋይ ወአብያት ደረር አጅሬት። እብ አሳስ ለበጽሐተነ ሐብሬ፣ ዲብ ደብረ ዐብደሃንስ ናይ ሰለስ ዓኢላት ስስ ቁረፍ ዝነኩ ክምሰል ትገልጸጸ፣ ናይ ሰለስ ዓኢላት ሰለስ ቁረፍ ህዬ ደረር ክምሰል ጀረ እቱ፣ ወዕጨይ ዐባይ ክምሰል ወድቀ ተአመረ። ዲብ ደቀሽሓይ ህዬ ቃቀት ዲብ ንዋይ ሞት ሰብብ እት ህሌት፣ ሐቴ እሲት ሀብ እንደ ረክበያ ዲብ እስብዳልየት ክምሰል ህሌት ወኪል ኤሪና ሐበረ። መስኡል እዳረት ደዋይሕ ደብረ ዐብደሃንስ አሰይድ ደበሳይ ጊላዝጊ ዲበ ሀበየ ሐብሬ፣ እግል ሰዳይት ስካን ሐድ ቅድረቶም መባደረት ናስአም ክምሰል ህለው ሸርሐ። ሓይሳም መተቀብለትነ፣ ለእሉ ቀደምነ እግልኩም ወለእሉ ርኤኩም አክባር ቀበት ዐድ ቱ ለዐለ፣ አዜ ዲብ አክባር ካርጅ እግል ንትዐዴ ቱ። ምነ አክባር ካርጅ ቻይና። እብ ንዔቱ ናይ ሰልፍ ላቱ ኤክስፖ ቴክኖሎጂ ጥውር ምን ዮም 23 እስክ 25 ኦገስት ዲብ መዲነት ቾንጊንግ ግብለት ምውዳቅ ጸሓይ ቻይና ገብእ ህላ። እትሊ ቴክኖሎጂ እግል ዐቦት እቅትሳድ ወጠንያይ መናበረት እበ ትብል ስቅራት ገብእ ለህለ ኤክስፖ፣ ዝያድ 500 ዲብ ቻይና ወብዕድ ድወል ለመራክዘን መአሰሳት ፈርያት ቴክኖሎጂ ወትፍጥር ለከድመ መአሰሳት ሻርክ ህለየ። ለኤክስፖ እንደ ደሐራ ለከስተ ናይብ ርኢስ ውዘራእ ቻይና ሃን ጂንግ፣ ቻይና ዝያድ 800 ሚልዮን መትናፈዐት ኢንተርኔት ለባ ለዐቤት ዐዳጋ ሞባይላት ጥውር ናይ ኢንተርኔት ዐዳጋ ወእብ ገበይ ሞባይላት ለገብእ ድፍዕያት ተጃረት ክምሰልተ እንደ ሸርሐ፣ ለኤክስፖ ዲብ ጠወሮት ለመጃል ዶር ክምሰል ለህለ እግሉ ሐበረ። እዳረት ርኢስ ትራምፕ መማቅርሓይ ሽቅል መአሰሰት አፍረዮት መካይን ፎርድ ስቲፈን ቤይንጉ ዲብ ቀድየት ቅብለት ኩርያ ውቁል ወኪል እንደ ገብአ እግል ሽቄ ዲብ ዮም 23 ኦገስት የመመቱ። ህቱ ለትመጽእ ሳምን ምስል ካትብ ሕስር ካርጅየት አምሪከ ማይክ ፖምፓዮ ዲብ ቅብለት ኩርያ እንደ ገይሰ ምስል ሀይአት ቅብለት ኩርያ እግል ልደጎ ክምሰልቶም ተአመረ። ለውቁል ወኪል ዐገል አምሪከ ዲብ ቀድየት ቅብለት ኩርያ እንደ መርሐ፣ ለርኢስ ትራምፕ እግል ልብጽሑ ለለሐዘ ዐውቴታት ዲፕሎማስየት እግል ለሐቅቅ ክምሰል ከድም ወዚር ፖምፓዮ ሸርሐ። ካትብ ሕስር ካርጅየት አምሪከ ማይክ ፖምፓዮ ለትመጽእ ሳምን ዲብ ቅብለት ኩርያ ለወድያ ዝያረት ሽቅል ትላ ሰነት ራብዓይት ክምሰልተ ልትሀደግ። ዮም ውቁል ወኪል ዲብ በህለት የመሞት ዲብ ውቁል ወኪል ዲብ ቀድየት ቅብለት ኩርያ፣ ክለ ለደውለት ለበንቱ ፈርግ እንዳ ጭባበያ ወድየሁ ለህለያ ጅህድ ዲፕሎማሲ ገጽ ቀደም ለልአብል ክምሰልቱ ልትሐበር። ቅብለት ኮርያማ ታንጃሁ እግል ትየምም መስኢት ክምሰል ህላ ለቀድየት ምን ቅሩብ ለደሉ መሐልሊን ሸርሐው። ናይ አክር ከበር ክልኤ ለኮርያ ለጋንሕ ቱ። ግብለት ወቅብለት ኩርያ ካልአይት ዐመልየት አትራካብ ምን ሕድ ፍኑትያት ለዐለያ ዓኢላት ዮም 24 ኦገስት ሰርገለያ። ሐቆላት ሰነት 1950 ወሰነት 1953 ፍንጌ ክልኤ ለዓድ እበ ገብአ ሐርብ ዝያድ 60 ሰነት ፍኑትያም ለጸንሐው አንፋር 81 ዓኢላት ላቶም 300 ውላድ ግብለት ኩርያ ዲብ ደብር ግምጋንግ ዲበ ህሌት ቤጽሐት ለትስሕብ አካን ቅብለት ኩርያ ምስል አንፋር ዓኢላቶም ላቶም ውላድ ቅብለት ኩርያ ክምሰል አምሐበረው ትሸርሐ። ለዐመልየት ሰለስ አምዕል ክምሰል ተአተላሌ እንደ ሐበረው፣ ሀይአት ክልኤ ለደውለት ተአምርታ ናይለ ትሽብህ ጀዚረት ኩርያ ክሉቅ ለሀላ ተጠውራት ዲፕሎማስየት ክምሰልቱ አፍሀመው። ለእብ ሕበር ለትፈናተ ዓልያት ልቃእ ርኢስ ግብለት ኩርያ ሙን ጃይ ኢን ምስል ናይ ቅብለት ኩርያ ታንጃው ኪም ጁንግ ኡን ዲበ ሐልፈ ወርሕ አብሪል ዲበ ወደው ናይ ሰልፍ ልቃእ ዱቅሪ እበ ባጽሐወ እትፋቅየት ቱ ለገብእ ህለ። ክልኦት ለሜርሐት መሻክል ሽበ ጀዚረት ኩርያ እብ ሰላም እግል ልስከብ እግል ልክደሞ ወዐመልየት አመሕበሮት ዓኢላት እብ ሐዲስ እግል ተአንብት ክምሰል አተፈገው ተቃሪር ለአፍህም። ቅብለት ወግብለት ኩርያ ቀደም እላ 21 ዶል መትዋጃህ ዓኢላት ክምሰል ሰርገለያ፣ ምናተ ለወራታት እግል ሰለስ ሰነት እት ክርምት ክምሰል ጸንሐት ወዲብ ዮም 20 ኦገስት እብ ሐዲስ ክምሰል አንበተት ልትአመር። ከገድም ሓይሳም ሙተቀብለትና መታብዐትኩም ዲብ ነሐምድ። ለእግል ዮም እዱልያሙ ለዐልና አክባር ቀበት ዐድ ወካርጅ ዲብ ልትሀም ሀላ። አድሐና ዮም።